መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማሉ ምሰልፍ ኩሉ አርእስ አክባር። ርኢስ ኢሳያስ አፈወርቂ ምን ምስር አቅበለ። ኤሪትርያ ወምስር ዕላቀተን ዲብ ኩሉ ጀዋንብ እግል ልተረድ እግል ልሽቀያ አተፈቀያ። ኤሪትርያ ዲብ ለትፈናተ ወዕላታት እዲነ ሻረከት። ምን አክባር ካርጅ ህዬ፣ እትሓድ አውሮጳ ዲብ ሩስያ 21ይት ደውረት መነዕ ክምሰል አስበተ ሐበረ። ብሪጣንያ ወአውስትራልያ ዳፍዖት አምን ለረከዘ እትፋቅ ፈርመያ። አምሪካ ዲብ ጠወሮት ጥዋር ነወውየት ለአፍገረተ ሜዛንየት ክምሰል ዋቀለተ ተሐበረ። ምን አርእስ አክባር ተፋሲል አክባር። ርኢስ ኢሳያስ አፈወርቂ ምን ዮም 7 ጁን ዲብ ጅምሁርየት ምስር ወድያ ለጸንሐ ዝያረት ሽቅል እንደ አትመመ፣ ዮም 11 ጁን ቀደም አዝህር አቅበለ። ርኢስ ኢሳያስ ዲብ ምስር ዲባ ጸንሐ ዲቡ፣ ምስል ርኢስ ዐብዱልፈታሕ አልሲሲ ዲባ ወደዩ ህድግ፣ ተእሪካይ ወናይ ሖትነት ምስንዮት ኤሪትርያ ወምስር ዲብ ለትወቀለት መርሐለት መዓወነት እግል ትብጻሕ፣ ዲብ መጃል እቅትሳድ፣ ስያሰት ወዲፕሎማስየት ምስዳር እግል ትትነሳእ፣ እብ አሳስ ለገብአት መፋሀመት ለትባጽሐ እትፋቅ፣ ዲብ ርዝቅ ዐሳ ክምሰልሁመ ብንየት ተሕትየት፣ ሚናት ወመዋሰላት፣ ወራታት ትሩድ እግል ልግባእ ለከስሶም ጀሃት መምርሕ ሽቅል ሀባ። እብ አሳስ እሊ፣ ኤሪትርያ ወምስር ዲብ መጃላት ተዕዲን፣ ብንየት ተሕትየት፣ መዋሰላት በሐር ወዲብ ሚናት ለለትጻብጠን ጠወሮት ሚናት ኤሪትርያ ወፍንቱይ ህዬ ዐሰብ፣ ባጽዕ ወማርሳ ፋጥማ፣ ፈርያት አድውየት፣ ብንየት አብያት ሰከን ክምሰልሁመ፣ እግል ክልኢተን ለደውለት እብ አርድ ወበሐር ወባቡር ምድር መትጻባጥ እግል ለህሌ እብ ሕበር እግል ልሽቀያ አተፈቀያ። ርኢስ ኢሳያስ ወርኢስ አልሲሲ፣ እምበል እሊ፣ ዲብ አቅሊም በሐር ቀያሕ፣ ምግባይ ምፍጋር ጸሓይ፣ ቀር አፍሪቅያ ወዐለም አህምየት ሕበር ዲብ ለቡ ቅደይ ተጠውራት፣ እቅትሳድ፣ ስያሰት፣ ዲፕሎማስየት ወአምን ህድግ ፋይሕ ወደው። እሊ ክእነ ዲብ እንቱ፣ ርኢስ ኢሳያስ ወምስሉ ለሳፈረ ሐሽም፣ ዲብ መዲነት አልቃህረ፣ ዲብ 150 ኪሎ ሜትር ለህለያ መፍርየት ወሀይበት ክዳማት መአሰሳት ለወደዋ ዝያረት፣ መአሰሰት ፈርያት አድውየት ጂፒቶ ፋርማ፣ ናይ እቅትሳድ መንጠቀት ስዌዝ፣ ሸሪካት ሐጢን ወአስመንት፣ መአሰሰት አሳስያይ መሳንዕ ምስር፣ ክምሰልሁመ ሚነት ዒን አሱክነ ወዲብ ብንየት ለህሌት ሐዳስ መዲነት ለከምከመ ዐለ። ወዚር ዑስማን ሳልሕ ምስል ርኢስ ኢሳያስ አፈወርቂ ስፉር ዐለ። ኤሪትርያ ወምስር ዕላቀተን እብ ኩሉ ጀዋንብ እግል ለአተርዳ ወዲብ አምን ሕበር እግል ልሽቀያ፣ ዮም 10 ጁን ዲብ ለአፍገረያሁ ናይ ሕበር ሸሬሕ ሰሓፊ አተፈቀያ። ወዚር ካርጅየት አሰይድ ዑስማን ሳልሕ ወወዚር ካርጅየት ምስር ዶክተር በድር ዐብዱልዓጢ፣ እት ዮም 10 ጁን ሐቆለ ወደው ህድግ ዲብ ለሀበው ናይ ሕበር ሸሬሕ ሰሓፊ፣ ተእሪክያይ ወናይ ሖትነት ዕላቀት ኤሪትርያ ወምስር፣ ክምሰልሁመ ርኢስ ኢሳያስ አፈወርቂ ወርኢስ ዐብዱልፈታሕ አልሲሲ፣ እት ዮም 8 ጁን ዲብ አልቃህረ ለወደው ህድግ ፋይሕ፣ ዲብ መጃል ተዕዲን፣ ብንየት ተሕትየት፣ መዋሰላት በሐር ወመትጻባጥ ሚናት፣ ጠወሮት ሚናት ኤሪትርያ፣ እብ ፍንቱይ ህዬ ዐሰብ፣ ባጽዕ ወማርሰ ፋጥማ፣ አፍርዮት ደወ፣ ብንየት አብያት ሰከን፣ ክምሰልሁመ ክልኤ ለደውለት እብ አርድ ወበሐር ወባቡር ምድር እግል አትጻበጦት ዲብ እትፋቅ ክምሰል ትባጽሐ አከደው። ዲብለ መናሰበት ምስር እግል ስያደት፣ ሰላም ወመስኩበት ኤሪትርያ ታመት ምራዳ አከደት። ዲብ ቅደይ አምን በሐር ቀያሕ ወናይ መንጠቀት ህዬ፣ ርኢስ ኢሳያስ ወርኢስ አልሲሲ፣ ስያደት ወምልክየት ድወል እትሓድ ለለሐሽም እስባታት ቃኑን እዲነ እግል ልትሐሸም ሰኒ ምህም ክምሰልቱ ክምሰል አተፈገው እንዴ ሸርሐው፣ መአሰሳት እዲነ ዐየጻት መስኩበት ወተጠውር ሰበተን፣ ዲብለ ገብአት ደውለት እግል አተረዶተን ከዲም ምህም ክምሰልቱ አፍሀመው። ወዚር ዑስማን ወወዚር በድር ዲብ ደንጎበ፣ ፍንጌ ሰብ ሰልጠት ኤሪትርያ ወምስር ዲብ አስመረ ወአልቃሂረ ለገብእ እጅትማዓት ክምሰልሁመ፣ ዲብ መጃል ናይ መንጠቀት ወካርጅ ለተህሌ መዓውነት ክምሰል ተአተላሌ አከደው። ኤሪትርያ ዲብ ዝክረት አምዕል አፍሪቅያ ወ63ይት ሰነት መአሰሳት እትሓድ አፍሪቅያ፣ ክምሰልሁመ ሰልፋይ ወዕለ እዲነ ሳይንት ፒትስበርግ ሻረከት። ተፋሲሉ ምን መንሱራ ዑስማን። ሰፊር ኤረትርያ ዲብ ቀጠር አሰይድ ዐሊ እብራሂም ዲብ አደውሐ ለገብአ አምዕል አፍሪቅያ ወ36ይት ሰነት መትአሳስ እትሓድ አፍሪቅያ ኤረትርያ እንደ ወከለ ሻረከ። ለእት ዮም 8 ጁን ለገብአ በርናምጅ ውርስ ተእሪክ ወዓዳት ሸዕብ ኤረትርያ፣ መናበረት ወብዝሐ ግርመት ለበብስ ወቆምያት ኤረትርያ ወብዕድ ሰዋልፍ ሙጅተማዕ ለሸርሕ ዕፌ ክምሰልሁመ በራምጅ ዐማር ኤረትርያ ዲብ ለትፈናተ አብካት ስያሐት ለሸርሕ ፊልም ወሳኢቂ ዲብ ዔፌት ቀደመ። ቤጽሐት ለትቀደመ ዕፌ እብ መትዐጃብ ሐቆ ለዐፈው እብ ክሱስ ናይ አማን ዓዳት ወታእሪክ ኤረትርያ ዝያዳ እግል ለአምሮ ለቦም ምራድ ሸርሐው። እሊ ክእነ ዲብ እንቱ ሰፊር ኤረትርያ ዲብ ፈደራልየት ሩስያ አሰይድ ጴጥሮስ ጸጋይ ምን ዮም 3 እስክ ዮም 6 ጁን ዲብ መዲነት ሞስኮ ሩስያ ዲብ ለገብአ ሰልፋይ ዋዕላ እቅትሳድ እድንያ ሴንት ፒተርስበርግ ኤረትርያ እንደ ወከለ ሻረከ። ሰፊር ጴጥሮስ መጥመጦርላ ዋዕላ ምስል መአሰሳት ብዝሓት ወሸሪካት እጅትማዓት እንደ ወደ ዲብ መዓወነት ሕበር ሀድገ። ለእብ ርኢስ ቭላድሚር ፑቲን ለትመርሐ ወምን 144 ደውለት ለመጸው ሐድ 24,000 ምሻርኪን ለተሐደረ ዋዕላ መአሰሳት ተጃረት ወእቅትሳድ ዲብ ሐድ ተዓግሎ ለለአትራክበን ዲብ አርበዕ ዓሙድ ለተንከበ በህለት ዲብ መዓወነት እቅትሳድ እድንያ፣ ሐያት እጅትማዕየት፣ ዲብ ዘመን ቴክኖሎጂ ወናይ ለመጽእ እትጀህ ቴክኖሎጂ፣ ድዋር ወእዳረት መጅተማዕ ለተንከበ ህድግ ገብአ። እብ ጀህት ብዕደት፣ ጃልየት ኤረትርያ ዲብ ጀደ ወድዋራ እት ዮም 6 ወ7 ጁን ዲብ ለትፈናተ ምህነት ሕክምና ለሸቁ ኤረትርይን ለሻረከው ዲቡ በርናምጅ ሕክምና ወዴት። ለእብ መትምማይ ቆንስል ደውለት ኤረትርያ ዲብ ጀደ ወድዋራ አሰይድ ዐብዱረሕማን ዑስማን ወመስኡል ጃልየት ኤረትርያ ዲብ ጀደ ወድዋራ አሰይድ ዐብደልቃድር ማልክ ለትነዘማ ወመዓወነት ምስል እስብዳልየት ዕንታት አልሰጋፍ፣ መሕበር መራዕየት ዓፍየት ጀኒት፣ ፈለዛት፣ ክሊኒክ ራማ፣ መራዕየት ቀርበት ክምሰልሁመ ክሊኒክ ሱምቡላ ለገብአ በርናምጅ እግል ሐድ ኦሮት አልፍ ዲብ ጀደ ወድዋራ ለነብሮ ኤረትርይን ሕር ከደማት ፍሑሳት ተህየበ። ዲብ ደንጎባ ህዬ ዲበ በርናምጅ ለሻረከው ሸሃደት ሐምዴ ተህየበት። ዲብ ሐገት ዓዳት ወሰዋልፍ ሙጅተማዕ እብ ዋጅብ ዲብ አጅያል እግል ልትዐዴ ለአመመ፣ እተ አዳቃብ ለኢተምተመ ውርስ ዓዳት ወለኢትከተበ ዓዳት ለረከዘ ሕፍዝ እት ዮም 5 ወዮም 10 ጁን ገብአ። ለመክተብ ዓዳት ወርያደት ምዴርየት ሐጋት ለትነዘመ መጃል ሕፍዝ፣ ዲብለ ምዴርየት ለህለ ተእሪከ አርዛቅ ወውርስ ዓዳት ሕፍዝ ትሩድ እንደ ገብአ ዲቡ፣ ዲብ መናፍዕት ሙጅተማዕ ለገብእ እቡ መጃላት እግል ክልቀት ለአመመት ገብእ እብ ርሒቡ ተሀደገ ዲቡ። መስኡል ዓዳት ወርያደት አሰይድ ዑስማን መሐመድ ስዒድ፣ ስካን ዲብ ድዋር ድዋሮም ለሀለ አርዛቅ ጠቢዓት ወዓኢላት ለልትነፍዐ እቡ ተእሪክያይ ጽበጥ መሓፈዘት እንደ ገብአት እግሉ፣ መጃል ስያሐት እግል ጠውሮ ክምሰልሁመ፣ ለኢትከተበ ነባሪ ሕፍዝ ለገብእ እቡ መጃል እንደ ትከለቀ፣ አጅያል ለልትነፍዐ እቡ ተእሪክያይ ሕፍዝ እግል ልግበእ ትፋነ። ሙዲር መዲነት ሐጋት አሰይድ ነጸረአብ በረኸተአብ ወመስኡል ዓዳት አሰይድ ዘርኡ ድራር እብ ጀህቶም፣ ዓዳት ወሰዋልፍ አሳስ ተእሪክ ወህውየት መዋጥኒን ክምሰልቱ ሐቆለ ሐበረው፣ ምዴርየት ሐጋት እብ አርዛቅ ስያሐት እብ ዓመት ብዝሐ ቆምያት ህዬ ፍንቱይ ርዙቅ ሰበት ቱ፣ እግል ጠወሮቱ ዲበ ገብእ ጅህድ ደገጊት ወእዳራት እብ ለትወቀለት እግል ልክደማ ተሐሰበው። ዲብለ መናሰበት መስኡሊን መአሰሳት ሕኩመት ለኢተምተመ ውርስ ዓዳት ወለኢትከተበ ነባሪ እግል ልትጠወር ለሰዴ ተውዴሕ ሐቆ ለሀበው፣ እሊ ለታብዓ ልጃን ተአሰሰያ ወምህም ላቱ ፊናታት ሐልፋ። ዲብ ምዴርየት ድባርዋ ለትፋናታ ምህናት ለደርሰው 385 አንሳት ለብቶም 452 ሸባብ እት ዮም 9 ጁን ደሐረው። ለምን ክልኤ እስክ ሰለስ ወሬሕ እብ ፍዕል ወነዘር ለደርሰው 75 ቴክኖሎጂ ኮምፕዩተር፣ 77 ጀላል ጭገር፣ 33 ነቀሾት ወአትጋራም፣ 277 ህዬ አወላይ ራድኢት ቶም ለደርሰው። መስኡል መሕበር ወጠን ሸባብ ወደረሳ ዲብለ ምዴርየት አሰይድ ዳዊት መንግስትአብ ዲብ አስመዐ ከሊመት፣ ሀደፍ ናይለ ተእሂል መቅደረት ምህነት ሸባብ እንደ ትወቀለት አርወሐቶም ክምሰል ቀድሮ እግል ልግበእ ክምሰልቱ ሐቆለ ሐበረ። ሙሽተረከት ላተን መአሰሳት ወለጅነት መሳኒት ወሸባብ ለወድዉ ወቀይ ሐመደ። መሕበር ወጠን ሸባብ ወደረሳ እበ ህሌት እሎም መውህበት ድሩስ እግል ልንሰኦ ወድያ ለህለ ዶር ለልትሐመድ ክምሰልቱ ለሸርሐው መመቅርሓይ ሽቅል እዳረት ምዴርየት ድባርባ አሰይድ ተክለማርያም ገብረየሱስ ወመስኡል ምጅልስ አቅሊም ግብለት ኡስታዝ ወልዳይ ገብሬ፣ ዲብ ሸባብ ትገብእ ለህሌት ፊራሮ ጠወሮት መቅደረት እብ ገበይ ዕልም ገብአ ምን ገብእ፣ ሐያት ሙጅተማዕ እግል ትትቀየር ዶር ውቁል ክምሰልቡ አፍሀመው። መስኡል መሕበር ወጠን ሸባብ ወደረሰ አቅሊም ግብለት አሰይድ ግርማይ ገብሩ እብ ጀህቱ፣ መድሕረት ራክባሙ ለህለው ምህናት እብ ፍዕል እግል ልጠውሩ ወእግል ልክደሞ እቡ ሐቆ ለትፋቀደ፣ ዲብ ድዋሮም ለህለ አብካት ዲብ መንፈዐቶም እንደ ቀየረው መናበረቶም እግል አትሓይሶ ህዬ ትፋነ። ዲብ ምዴርየት ዐዲ ቀይሕ እብ መናሰበት 20 ጁን አምዕል ሹሀዳ ሸቃለ ለሻረከው ዲብ ወራታት ኬዋ ዲብ መቅበረት ሹሀዳ ገብአ። እሊ ምን ሸቃለ መደኒን፣ ፖሊስ፣ ጀዋዛት እምን፣ ናይ ከርስ ወመሕከመት መሓብር ወጠን፣ ጀብሀት ሸዕብየት እግል ዲሞቅራጥየት ወዐዳለት፣ ተጅዲድ ወስጅን፣ ክምሰልሁመ መአሰሳት መዋሰላት ወእትሳላት እብ ዓመት ዝያድ 300 ነሐር ለሻረከ ዲብ ወራት አግደ ከናካን ዕጨይ ለረከዘ ዐለ። እብ ጀህት ብዕደት፣ ዲብ መዲነት ዐዲ ቀይሕ፣ እግል መአሰሳት ሃይበት ክዳማት በህለት ሆቴላት ወፈናድቅ፣ ፈሀሞም ዲብ ፍዕል ራትዕ ወዳፍዖት ጀራይም እግል ልዕቤ ለአመመ መሓደራት እት ዮም 10 ጁን ተህየበ። ቃይድ ፖሊስ ምዴርየት ዐዲ ቀይሕ ካፒተን ኪዳኔ ፍትዊ፣ መአሰሳት ሃይበት ክዳማት ምስል ፖሊስ ዕላቀት ትርድት እንደ ወደየ፣ በረ ምን ቃኑን ላቱ አፍዓል እግል ዳፍዖት፣ ጀሪመት ጀሬት ምን ገብእ ህዬ፣ ፈድሖት ወበዐል ጀሪመት አጽበጦት መስኡልየተን ክምሰልቱ አብርሀ። ሓይሳም ሙተቅብለትነ፣ አክባር ቀበት ዐድ ዲብል እቱማም ህሌነ፣ አዘ ለእቱ ንትዐዴ አክባር ካርጅ ቱ። እትሓድ አውሮጳ ዲብ ሩስያ 21ይት ደውረት መነዕ ክምሰል አስበተ ሐበረ። እሊ መነዕ ሐዲስ እግል ዝያድ 170 መአሰሳት ወሰብ ብሕቶት ለአመማት ገብእ፣ እግል ሐድ 90 ባንከት ሩስያ ለሸምል ክምሰልቱ እሙር ሀላ። እትሓድ አውሮጳ ለመነዕ ማል ለለዐጥል ወመባደለት ተጃረት ለመንዕ ክምሰልቱ እንደ ሐበረ፣ ዲብ እቅትሳድ ሩስያ ደማር ክቡድ ክምሰል ለህለ እግሉ ጌመመ። ለምስዳር ለሰቀቱ ሕኩመት ሩስያ እብ ጀህተ፣ እግሉ ለከፈ በሊስ ክምሰል ተህይብ ዲቡ ሐበረት ከሌት። እትሓድ አውሮጳ ምን ሰነት 2022 ወሐር ሌጠ ዝያድ 2700 ሰብ መዝ ሸሪካት ሩስያ ክምሰል ማንዓ ለለሐብር ተቃሪር፣ ሩስያመ ዲባ እትሓድ እለ ሸቢ በሊስ ሃይበት ህሌት። እላ ዲብ ኖስ ኖስ ትትነሰእ ለህሌት ምስዳር፣ ፍንጌ ክልኤ ለጀህት ለህለ ፈርግ ክምሰል ከየልሙ ተቃሪር ለአፍህም። ብሪጣንያ ወአውስትራልያ ዳፍዖት አምን ለረከዘ እትፋቅ ፈርመያ። ለእትፋቅ ውዘራእ ድፋዕ ወውዘራእ ካርጅየት ናይ ክልኤ ለደውለት እት ዮም 10 ጁን ዲብ መዲነት ለንደን እታ ወደው ህድግ ቱ ለትፈረመ። እሊ እትፋቅ ሐዲስ ክልኤ ለደውለት አላት ዐስከርየት ወሐብሬ እግል ልትባደለ ወንዙም ናይ ሕበር ተድሪብ እግል ሊደያ ለለቀድረን ክምሰልቱ ለውዘራእ እፍሁማም ህለው። እምበል እሊ፣ ብሪጣንያ ወአውስትራልያ ዲብ ጠወሮት መዓድን፣ መጃል ፍዳእ ወዐቅል ሰናዓት እግል ልሳደያ ክምሰልቱ አትአመረያ። ክልኢተን ለደውለት ዲብ ኢመስኩበት ናይ መንጠቀት ምግባይ ምፍጋር ጸሓይ፣ ሓለት ዩክሬን ወሓለት ኢንዶ ፓስፊክ ክምሰል ሀድገያመ ተሐበረ። አውስትራልያ ቀደም አርበዕ ሰነት ሳብማሪናት እግል ትምለክ ለለቀድረ እትፋቅ ምስል አሜሪካ ወብሪጣንያ ክምሰል ፈርመት ልዘከር። አሜሪካ ሰነት 2025 ዲብ ጠወሮት ጽዋር ነወውየት ለአፍገረቱ ሜዛንየት ምነ ቀደሚሀ ለዐለት ሰነት እብ ሐድ ኦሮት ርቡዕ ክምሰል ተዐበት ሐበረ። እብ አሳስ እሊ፣ ሰነት 2024 ዲብ መጃል ሐድ 56 ቢልዮን ዶላር ለአፍገረተ አሜሪካ፣ እተ ሐልፈት ሰነት ለዐደድ ዲብ ሐድ 70 ቢልዮን ዶላር ዋቃለቱ። ጽዋር ነወውየት ለመልካ ስዕ ደውለት ዐለምነ፣ እት ሰነት 2025 ጽዋር ነወውየት እግል ጠወሮት እብ ሕበር 119 ቢልዮን ዶላር ክምሰል አፍገረያ ለሐበረ ተቃሪር፣ እተ ሐልፈ ሐምስ ሰነት ዲባ መጃል እብ ዓመት ዝያድ 470 ቢልዮን ዶላር ክምሰል አፍገረያ አፍሀመው። ዲብ ብዝሓት መሻርከት ላተን ድወል ጽዋር ነወውየት ውትድት ለህሌት አሜሪካ፣ ዲብላ መንጠቀት እብ ተውሳክ ጽዋር እግል ትንዳእ ስታት ክምሰል በ ተሐብር። ለስታት ታብዕ ለህሌት ሩስያ፣ ስያደታ እግል ተአድምን እለ ለትሸብህ ምስዳር ክምሰል ነስእ ዲብ ተሐዝር ጻንሐት ህሌት። አሰሕባብ ኔቶ ለአፍረሀያ ሩስያ፣ ቀደም እላ ዲብ ግዋሪሃ ላተ ቤላሩስ ጽዋር ክምሰል ወተድ ልትዘከር። ስዕ ሜልከት ጽዋር ነውየት ዐለምና፣ እብ ዓመት ዝያድ 12,000 ጽዋር ነውየት መልከ ዲብ ህለያ፣ ለበዝሐ ናይ አምሪካ፣ ሩስያ ወቻይና ክምሰልቱ ልትሐበር። ሓይሳም ሙተቅብለትና፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ርኢስ ኢሳያስ አፈወርቂ ምን መስር አቅበለ። ኤሪትርያ ወመስር ዕላቀተን ዲብ ክሉ ጀዋንብ እግል ልተረድ እግል ልሽቀያ ተፈቀያ። ኤሪትርያ ዲብ ለትፈናተ ወዕላታት እዲነ ሻረከት። እትሓድ አውሮጳ ዲብ ሩስያ 22 ደውረት መነዕ ክምሰል አስበታ ሐበረ። ብሪጣንያ ወአውስትራልያ ዳፍዖት አምን ለረከዘ እትፋቅ ፈርመያ። ወዲብ አክር፣ ዲብ ጠወሮት ጽዋር ነወውየት ለአፍገረተ ሚዛንየት አሜሪካ ክምሰል ወቀለተ ተሐበረ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልዮም ለዐለ አክባር ዲብ እሊ ታም ሀላ ወደሐን መየው።